ຄຳວ່າບຸນ ຫຼືວ່າການທຳບຸນທັງເບິດນີ້ ຖ້າເຮົາວາງຈິດຖືກ ກໍເປັນຂອງບໍ່ຍາກ. ບຸນຕ້ອງເສຍສະຫຼະ ຕ້ອງຕັດອອກຈາກຄວາມຫວງແຫນເປັນເຈົ້າຂອງ. ຢ່າງເຊັ່ນ ບຸນອັນເກີດຈາກການໃຫ້ທານຈັ່ງຊີ້ ກໍເລີ່ມຕົ້ນດ້ວຍການເສຍສະຫຼະເດ້. ເສຍສະຫຼະຂອງທີ່ວ່າ ອັນນີ້ຄືຂອງທີ່ເຄີຍເປັນເຈົ້າຂອງ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເງິນທອງ ເຄື່ອງອຳນວຍຄວາມສະດວກນະ. ບຸນອັນເກີດຈາກການໃຫ້ທານ ຖ້າເຮົາວາງຈິດຖືກ ມັນກໍເປັນຂອງບໍ່ຍາກດອກນະ. ສ່ວນມາກນັ້ນນະ ວາງຈິດ ວາງຄວາມຄິດ ວາງຄວາມຫວັງບໍ່ຖືກນະ ວາງຄວາມຢາກໄດ້ ວາງຄວາມຢາກເປັນບໍ່ເປັນ ມັນເລີຍເປັນຄືຂອງຍາກ. ມັນກໍຕ້ອງເລີ່ມຕົ້ນດ້ວຍການເສຍສະຫຼະ ເຊັ່ນການໃຫ້ທານ. ທານກໍບໍ່ຫວັງສິ່ງໃດເປັນເຄື່ອງຕອບແທນ ຢາຮັກສາໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເງິນທອງ ເຄື່ອງອຳນວຍຄວາມສະດວກທີ່ເຮົາທານມາ ໃຫ້ມາ ບໍ່ຫວັງສິ່ງໃດເປັນເຄື່ອງແລກ ບໍ່ແລກ ບໍ່ປ່ຽນ ໃຫ້ແລ້ວຂາດໂຕ ຂາດໂຕ ນັ້ນແຫຼະ ມັນຈຶ່ງຊິເປັນບຸນໄດ້. ສ່ວນມາກມັນບໍ່ເປັນບຸນເພາະວ່າຫຍັງ? ເພາະວ່າມັນຫວັງ ມັນຂໍ ມັນແລກ. ນັ້ນແຫຼະ ເພາະວ່າເຮົາວາງຄວາມເຫັນ ຫຼືບໍ່ເຂົ້າໃຈຄວາມໝາຍ ບໍ່ເຂົ້າໃຈຄວາມໝາຍຂອງຄຳສອນພະພຸດທະເຈົ້າ ບໍ່ເຂົ້າໃຈຄວາມໝາຍ. ຄວາມໝາຍຄືວ່າສະຫຼະອອກ ຈາຄະ ແປວ່າສະຫຼະອອກຈາກຄວາມເປັນເຈົ້າຂອງ ຂາດອອກຈາກຄວາມເປັນເຈົ້າຂອງ. ແຕ່ວ່ານີ້ມັນບໍ່ຂາດ ເພາະວ່າມັນແລກ ມັນແລກ ມັນກໍເລີຍຫວັງຜົນໃນທານ ຫວັງວ່າໃຫ້ໄດ້ເປັນເສດຖີ ໃຫ້ຖືກຫວຍ ໃຫ້ລ່ຳລວຍ ໃຫ້ອາຍຸຍືນ ໃຫ້ບໍ່ເຈັບບໍ່ປວດບໍ່ປ່ວຍ ໃຫ້ໄດ້ດັ່ງໃຈເບິດທຸກຢ່າງທີ່ຢູ່ໃນຄຳວ່າຕະກູນເຈົ້າຂອງເອງ ໂຕກູຂອງກູນັ້ນ ໃຫ້ໄດ້ໄປຕາມໃຈທີ່ເຈົ້າຂອງຢາກໃຫ້ມັນເປັນ ໃຫ້ຜົວໃຫ້ເມຍ ໃຫ້ລູກ ໃຫ້ປູ່ຍ່າຕາຍາຍ ຫຼານເຫຼນຫຼ້ານ ຕະຫຼອດຊັບສົມບັດ ແມ້ກະທັ່ງສັດລ້ຽງ ເລືອກສວນໄຮ່ນານະ ມັນວາງຈິດບໍ່ເປັນ ມັນກໍເລີຍບໍ່ເປັນບຸນ ເລີຍເປັນບາບ ຄືກັງວົນເຮົາຮ້ອນ ປາດຖະໜາຫວັງຢາກໄດ້ນັ້ນເອງ ວາງຈິດບໍ່ຖືກ. ແລະ ຈຶ່ງວ່າການຊິທຳບຸນ ບຸນນີ້ແປໃຫ້ມັນເຂົ້າໃຈດີໆ ຄືຄວາມສະຫງົບເຢັນ ສະຫງົບປາສະຈາກຄວາມຄິດໃນຄວາມຢາກໄດ້ຢາກດີມີເປັນໃດໆທັງສິ້ນ ມັນກໍເລີຍເຢັນພາຍໃນຈິດພາຍໃນໃຈ ຄືບໍ່ເຮົາຮ້ອນ ບໍ່ກັງວົນ ບໍ່ກະວົນກະວາຍ ນີ້ ນັ້ນແຫຼະ ຈຶ່ງບອກວ່າ ມັນກ່ຽວກັບຄວາມເສຍສະຫຼະ ຫຼືສະຫຼະອອກ ຈາຄະ ສະຫຼະອອກ. ຖ້າວາງຈິດຕົວນີ້ເປັນກໍບໍ່ມີບັນຫາ ແລ້ວກໍບໍ່ຕ້ອງໄປກ່ຽວກັບຂອງມາກຫຼືຂອງນ້ອຍພ້ອມ ທີ່ຂອງໃຫ້ທານກໍດີ. ມັນບໍ່ແມ່ນວ່າບຸນມັນຊິເກີດຂຶ້ນສະເພາະການໃຫ້ທານວັດຖຸສິ່ງຂອງ ເງິນທອງ ເສື້ອຜ້າ ອາຫານ ຢາສູບ ເຄື່ອງນຸ່ງຫົ່ມ ທີ່ຢູ່ອາໄສຫຍັງກໍແລ້ວແຕ່ ບຸນນັ້ນເກີດຈາກການເສຍສະຫຼະເວລາຂອງຕົວເອງ ເສຍສະຫຼະແຮງກາຍ ກຳລັງແຮງກາຍຂອງຕົວເອງນີ້ ນັ້ນແຫຼະ. ຍົກຕົວຢ່າງຄື ພໍ່ໃຫຍ່ອີດ ພໍ່ໃຫຍ່ນາຍ ຍາຍລອຍ ຈັ່ງຊີ້ ພວກນີ້ເສຍສະຫຼະກຳລັງແຮງກາຍຕົວເອງນີ້ ບໍ່ໄດ້ຫວັງວ່າຊິຢາກໄດ້ຫຍັງເດ້ພວກນີ້ ບໍ່ຢາກໄດ້ຫຍັງ ຢ້ານແຕ່ບໍ່ໄດ້ເຮັດ ນີ້ຄືແນວຢ້ານ ຢ້ານແຕ່ບໍ່ໄດ້ເຮັດ ນັ້ນແຫຼະ ເຂົາເສຍສະຫຼະຂະໜາດນັ້ນເດ້ ຢ້ານແຕ່ບໍ່ໄດ້ມາເຮັດກັບຫຼວງພໍ່ ຢ້ານແຕ່ບໍ່ໄດ້ມາເຮັດແບບນີ້ນະ ຢ້ານແຕ່ຮ້າຍ ຢ້ານແຕ່ໃຫ້ຢຸດ ນີ້ຄືເຂົາເສຍສະຫຼະຄວາມເຫັນແກ່ຕົວຂອງເຂົາເອງ ອອກຈາກບ້ານຈາກເຮືອນ ທັງໆທີ່ເຂົາກໍມີອີລຸງຕຸງນັງຢູ່ໃນບ້ານໃນເຮືອນນັ້ນແຫຼະ ແຕ່ວ່າເຂົາຕັດຂາດ ເຫັນບໍ່? ເຂົາຕັດຂາດ ເຂົາເສຍສະຫຼະອອກມາ ເຂົາບໍ່ຫ່ວງຂອງເຂົາຢູ່ບ້ານ ງົວຄວາຍເຂົາກໍມີ ໜີ້ສິນເຂົາກໍມີ ລູກຫຼານເຂົາກໍມີ ຫຼາຍໆຢ່າງທີ່ເຂົາຮັບຜິດຊອບຢູ່ ເຂົາຕັດໃຈອອກຈາກຄວາມຍຶດໝັ້ນຜູກພັນ ອັນອອກຈາກບ້ານຈາກເຮືອນມາແລ້ວ ເຂົາມາຢູ່ພີ້ປຶບ ເກີດຄວາມສະຫງົບເຢັນໃນໃຈຂອງເຈົ້າຂອງເອງນະ. ຄວາມຄິດທີ່ບໍ່ຫ່ວງບ້ານຫ່ວງເຮືອນ ຄວາມຄິດທີ່ບໍ່ຫ່ວງລູກຫ່ວງຫຼານເດ້ ມັນມານີ້ ມັນມຸ່ງແຕ່ສ້າງປະໂຫຍດທາງນີ້ຢ່າງດຽວນັ້ນແຫຼະ. ຢ້ານແຕ່ບໍ່ໄດ້ເຮັດ ບໍ່ແມ່ນຢ້ານແຕ່ບໍ່ໄດ້ເງິນ ບໍ່ແມ່ນແນວນັ້ນເດ້ ຢ້ານແຕ່ບໍ່ໄດ້ສິ່ງແລກປ່ຽນ ຢ້ານຄົນບໍ່ຍ້ອງ ຢ້ານຄົນບໍ່ວ່າດີນີ້ບໍ່ມີ ແລ້ວກໍເຮັດແບບຫຍັງ ບໍ່ໄດ້ຄຳຍ້ອງເດ້ ຄືຈັ່ງຫຼວງພໍ່ຄູອາຈານຈັ່ງຊີ້ ເຂົາເຈົ້າບໍ່ຍ້ອງເດ້ ມີແຕ່ດ່າ. ນັ້ນແຫຼ້ວ ເບິ່ງດູນັ້ນສະຫຼະຂະໜາດໃດ ສະຫຼະຄວາມຮູ້ສຶກ. ຮູ້ສຶກຫຍັງ? ຕາມທຳມະດາຄົນເຮັດອີ່ຫຍັງເຂົ້າ ຢາກໃຫ້ຄົນອື່ນຍ້ອງ ຍົກຍ້ອງສັນລະເສີນວ່າເຈົ້າຂອງເປັນຄົນດີ ເປັນຄົນເສຍສະຫຼະ ແຕ່ນີ້ບໍ່ມີ ມີແຕ່ດ່າ. ນັ້ນແຫຼ້ວ ເຂົາບໍ່ເກັບເອົາເລີຍ ຄຳດ່າ ເຫັນບໍ່? ແລະສະຫຼະ ມັນສະຫຼະແມ່ນແຕ່ທາງອາລົມເດ້. ຕາມທຳມະດາຄົນມັນມັກຍ້ອງຢູ່ແລ້ວ ມັນມັກຍ້ອງ ມັກຄຳວ່າພໍໃຈ ແລ້ວກະຊື່ສຽງ ຢາກວ່າຜູ້ນັ້ນດີຈັ່ງຊັ້ນຈັ່ງຊີ້ເດ້ນະ. ນີ້ເຂົາບໍ່ເອົາເລີຍ ເຫັນບໍ່? ຄືຖາມພໍ່ໃຫຍ່ນາຍຈັ່ງຊີ້ ບໍ່ຍ້ອງຈັກເທື່ອ ເປັນຈັ່ງໃດ? ໂອ້ຍ ຢ້ານແຕ່ບໍ່ໄດ້ເຮັດ ເບິ່ງ ມັນທຳມະດາເດ້. ພໍ່ໃຫຍ່ອີດກໍຄືກັນ ຜົມນີ້ຢ້ານຢ່າງດຽວນະ ຢ້ານຕັ້ງແຕ່ບໍ່ໄດ້ເຮັດກັບອາຈານ ຜົມຢ້ານຜົມຕາຍກ່ອນ ເບິ່ງດູ. ມັນບໍ່ທັນໄດ້ຄຸ້ມຄ່າຢູ່ກັບສິ່ງທີ່ອາຈານໃຫ້ ພຸ້ນນະ. ເຮົາຊິໃຫ້ຫຍັງ? ນັ້ນແຫຼະ ໃຫ້ສິ່ງທີ່ບໍ່ມີ ໃຫ້ສິ່ງທີ່ບໍ່ຈັບຕ້ອງໄດ້ຊ້ຳ ແຕ່ວ່າຮູ້ສຶກໄດ້ດ້ວຍໃຈ ເຫັນບໍ່? ຈັ່ງຊັ້ນແຫຼະ ຢ້ານບໍ່ຄຸ້ມຄ່າສິ່ງທີ່ອາຈານໃຫ້ ຂະໜາດສິ່ງທີ່ເອົາໃຫ້ນັ້ນນະ ບໍ່ມີຕົວຕົນ. ທຳມະດາບໍ່? ຫຼຽວເບິ່ງບໍ່ໄດ້ໃຫ້ໂລດ ເພິ່ນຮູ້ສຶກວ່າ ເພິ່ນຫຼຽວເບິ່ງເຫັນຍາມໃດນີ້ເພິ່ນໃຫ້ໂລດ. ຄືຮູ້ສຶກວ່ານັ້ນ ເຮົາບໍ່ທັນໄດ້ທຳງານຄຸ້ມຄ່າກັບສິ່ງທີ່ເພິ່ນໃຫ້ເຮົາ ນັ້ນແໝ ພໍ່ໃຫຍ່ອີດນະ ຈັ່ງຊັ້ນອີ່ຫຼີເດ້ນັ້ນນະ. ໄຫ້ຂຶ້ນ ບໍ່ແມ່ນເສຍໃຈເດ້ ບໍ່ແມ່ນລັກສະນະເສຍໃຈແບບຊາວໂລກເຂົາເດ້ ເປັນແບບມັນບໍ່ຄຸ້ມຄ່າກັບສິ່ງທີ່ເພິ່ນໃຫ້ກູ ຄວາມໝາຍເພິ່ນ ຈັ່ງຊັ້ນລະ. ນັ້ນແຫຼະ ວ່າເພິ່ນເຫັນຫຍັງເປັນແບບໃດນັ້ນນະ ເພິ່ນສຳຜັດດ້ວຍໃຈເພິ່ນແບບໃດ ກໍໄປຖາມເພິ່ນເອົາຕົວະ. ຫຼຽວເຫັນອາຈານຍາມໃດນີ້ ມັນໄຫຼອອກໂລດນ້ຳຕາ. ເປັນຈັ່ງຊັ້ນ ບໍ່ທັນໄດ້ຄຸ້ມຄ່າກັບສິ່ງທີ່ເພິ່ນໃຫ້ເລີຍ ແລ້ວມັນກໍໄຫ້ວືໆຂຶ້ນມາໂລດ. ແຕ່ວ່າບໍ່ແມ່ນແບບໂລກໄຫ້ຄັບເດີ. ນັ້ນແຫຼະ ໄປຖາມເອົາຕິ ຜູ້ໃດຢາກຮູ້ວ່າເພິ່ນເຫັນຫຍັງ ເປັນຫຍັງ ແບບໃດ ສຳຜັດຫຍັງ. ບໍ່ໄດ້ຄຸ້ມຄ່າເລີຍ ຊີວິດນີ້ບໍ່ທັນຄຸ້ມຄ່າເລີຍ. ນີ້ ນັ້ນແຫຼະ ເຂົາເສຍສະຫຼະແຮງກາຍເຂົາ ເຫັນບໍ່? ໜີ້ສິນເຂົາກໍມີ ເຂົາກໍບໍ່ໄດ້ຫ່ວງ ຫຼາຍໆຢ່າງຂອງເຂົາກໍມີໃນໂຕເຂົາເອງ ເຂົາກໍບໍ່ໄດ້ຫ່ວງຢູ່ ຫ່ວງແຕ່ວ່າຢ້ານບໍ່ໄດ້ເຮັດໃຊ້ ກໍວ່າຊິວ່າໃຊ້ກໍບໍ່ແມ່ນ ວ່າຢ້ານບໍ່ຄຸ້ມຄ່າກັບສິ່ງທີ່ອາຈານໃຫ້ນັ້ນ ຈັ່ງຊັ້ນແຫຼະ. ພໍ່ໃຫຍ່ນາຍກໍຄືກັນ ຢ້ານແຕ່ບໍ່ໄດ້ເຮັດ ອັນນັ້ນກໍດີ ໄປຍາມໃດບໍ່ໄດ້ເຄີຍຍ້ອງເດ້ ມີແຕ່ດ່າ. ບໍ່ມີສະໝອງເອີຍໂລດເດ້ ສະເພາະເຈົ້າໄດ້ເມຍແບບນັ້ນ ເມຍເຈົ້າກໍບໍ່ມີສະໝອງຄືກັນ ເຈົ້າຊິເອົາໄປນຳບໍ່ນະ? ບໍ່ ວ່າຊັ້ນ. ຈຳໄວ້ເດີຍາຍຈ່ອຍ ເຈົ້າມັນມັກຍ້ອງ ຢາກວ່າລະ ຖ້າເຂົາດ່າກໍສູນຄຽດເຂົ້າ ຖ້າເອົາດ່າແລ້ວກໍເອົາຍ້ອງພ້ອມຕົວະ ຮູ້ຈັກບໍ່? ຖ້າເອົາອັນໜຶ່ງກໍໄດ້ອັນສອງຕົວະ ຮູ້ຈັກບໍ່ລະ? ຈັ່ງຊັ້ນແຫຼ້ວ ເຂົາມາວ່າຈັ່ງຊັ້ນຈັ່ງຊີ້ ຄຽດຂົມຂື່ນ ຢາກໃຫ້ເຂົາວ່າດີ ຮູ້ຈັກບໍ່ລະ? ຖ້າເອົາບໍ່ດີແລ້ວ ແນວສິ່ງນັ້ນເຈົ້າກໍເອົາຄືກັນນັ້ນແຫຼະ. ກໍຄືພໍ່ໃຫຍ່ນາຍເດ້ ຢ້ານແຕ່ບໍ່ໄດ້ເຮັດ. ພໍ່ໃຫຍ່ອີດເລິກກວ່າອີກ ພໍ່ໃຫຍ່ອີດນັ້ນ ຈັ່ງຊັ້ນແຫຼະ. ແລ້ວກໍບໍ່ໄດ້ຢູ່ກັບໝ່ອງເດ້ ຢູ່ອຳເພີພະນາພຸ້ນ ຢູ່ບ້ານອີ່ຫຍັງພຸ້ນ ບັກໄກໆພຸ້ນ ໄດ້ຂີ່ລົດໄປຂີ່ລົດມາຢູ່ນີ້ ມັນທຳມະດາເດ້. ມັນຕ້ອງເສຍສະຫຼະອີ່ຫຼີເດ້ ໄປກັບຊຸມື້ ຊຸມື້ ບໍ່ວ່າເຊົ້າບໍ່ວ່າເຢັນ. ນັ້ນແຫຼະ ຄວາມເສຍສະຫຼະຂອງຄົນນັ້ນນະ. ແຕ່ຍັງມີຄວາມເຫັນແກ່ຕົວຢູ່ ມັນບໍ່ໄດ້ເອີ້ນວ່າເສຍສະຫຼະ ມັນມາເຮັດເອົາສິ່ງໃດສິ່ງໜຶ່ງຊື່ໆ ມາເຮັດເອົາໜ້າເອົາຕາກໍວ່າ ມາເຮັດເອົາເງິນກໍວ່າ ເປັນຈັ່ງຊັ້ນ. ຢູ່ນີ້ບໍ່ມີຄ່າຈ້າງ ກໍຍັງວ່າ ແລ້ວແຕ່ຄວາມເໝາະສົມ ແລະ ຈຳເປັນ ນັ້ນແຫຼະ. ຫຼາຍໆຄົນນັ້ນນະ ຢ່າອ້າງນັ້ນອ້າງນີ້ ອ້າງ ອັນນັ້ນກໍໄມ້ກູ ນີ້ກໍໄມ້ກູ. ຍາຍອ້ວນກໍອ້າງດີໆເດ້ ນັ້ນຍາຍອ້ວນ ມາເຮັດກໍ ໂອ້ຍ ຖາງເອົາຊັ້ນ ເຮັດຄືຊິລົ້ມຊິຕາຍນັ້ນ ບໍ່ແມ່ນ ປູກຜັກ ຈັ່ງຊັ້ນແຫຼະ. ສະຫຼະຄວາມເຫັນໂຕນີ້ອອກໃຫ້ມັນເບິດເດີ. ສະຫຼະຄວາມເຫັນແກ່ຕົວ ສະຫຼະຄວາມ ຄົນຊິຍ້ອງຫຼືບໍ່ຍ້ອງກໍຊ່າງ ຄົນເປັນຫຍັງ ມັນເປັນເລື່ອງຂອງຄົນແໝ ຄົນນີ້ເປັນເຈົ້າຂອງໂລກເດ້. ຄຳວ່າຄົນແປວ່າວຸ່ນ ແປວ່າວາຍ ແປວ່າຢາກເດ້ ຄົນແປວ່າຢາກ. ທີ່ທັງເບິດນີ້ ຖ້າວາງຈິດຖືກເດີ ການໃຫ້ທານ ຄືການຈາຄະ ຄືສະຫຼະອອກຈາກຄວາມເຫັນແກ່ໂຕເດ້ ບໍ່ຢາກໄດ້ຫຍັງເດ້ ມັນຍັງເຮັດໄດ້. ມັນບໍ່ແມ່ນແຕ່ທານສິ່ງຂອງ ທານກຳລັງແຮງກາຍພ້ອມ ທານແມ້ກະທັ່ງຄວາມຮູ້ສຶກໃນຄວາມຍຶດໝັ້ນຖືໝັ້ນ ທານຄວາມພໍໃຈ ແລ້ວກໍຄວາມບໍ່ພໍໃຈບໍ່ຕ້ອງທານ ມັນທານເອງ ຈັກວ່າລະ ບໍ່ແມ່ນເວົ້າຫຍັງຂຶ້ນຈອບ ຖ້າຕິຄຽດຂັດໃຈນະ ຈະຂັດໃຈກໍໄປເກີດນັ້ນແຫຼ້ວ ຊິໄປຍາກຫຍັງວະ. ນັ້ນແຫຼະ ເຮົາຕ້ອງມາອ້າງວ່າທຳເພື່ອນັ້ນ ທຳເພື່ອນີ້ ທຳເພື່ອເຈົ້າຂອງນັ້ນແຫຼະ ທີ່ຈິງມາແລ້ວກໍດີ. ຄືວ່ານະ ຊິມາຊ່ອຍຫຼວງພໍ່ ບໍ່ຕ້ອງຊ່ອຍດອກ ຊ່ອຍເຈົ້າຂອງໂລດ ຊ່ອຍເຈົ້າຂອງເອົາເອງເລີຍ ບໍ່ຕ້ອງມາຊ່ອຍ. ນັ້ນແຫຼະ ຄິດເບິ່ງໃຫ້ມັນເລິກໆໂລດ ວ່າຫຍັງ ເຮັດໃຫ້ເຈົ້າຂອງຄືເກົ່າເດ້ ເຮັດຫຍັງກໍດີ ເຮັດເລວກໍໃຫ້ເຈົ້າຂອງ ເຮັດດີກໍໃຫ້ເຈົ້າຂອງ ເຮັດແບບບໍ່ເອົາຕ່າງຫາກ ຈຶ່ງບໍ່ມີເຈົ້າຂອງ ເຮັດປ່ອຍ ເຮັດວາງ ຮູ້ຈັກບໍ່ລະ? ບໍ່ເອົາດີ ຖ້າບໍ່ເອົາດີແລ້ວກໍບໍ່ເອົາເລວ ບໍ່ເອົາບຸນ ຖ້າບໍ່ເອົາບຸນກໍບໍ່ເອົາບາບ ເຮັດເປັນກາງໆ ເຮັດຊື່ໆນີ້ ເຮັດໄປຊາມຕາຍ ຮູ້ຈັກບໍ່ລະ? ສະຫຼະອອກເບິດທຸກຢ່າງຕົວະ ມັນຈັ່ງຊິເປັນໄປໄດ້. ສະຫຼະຕັນຫາຄືຄວາມຢາກ ສະຫຼະອຸປາທານຄືຄວາມຍຶດຕົວະ ຕັນຫາກັບອຸປາທານ ມັນຊິຊື່ວ່າຈັ່ງໃດກໍຊ່າງຕົວະ ຖ້າມັນເບິດຄວາມຢາກແລ້ວ ຖ້າມັນເບິດຄວາມຢາກແລ້ວ ຄວາມຍຶດກໍບໍ່ມີ. ນັ້ນແຫຼະ ນັ້ນລະ ເຮັດເພື່ອເບິດໂຕ ເຮັດຈົນເບິດໂຕອີ່ຫຼີ ມັນທຸ່ມເບິດໂຕອີ່ຫຼີເດ້ ວ່າທຳມະດາເດ້ ທຸ່ມເບິດໂຕເບິດໃຈມັນເດ້ ການຊິມາເຮັດສິ່ງເຫຼົ່ານີ້ໄດ້. ນັ້ນແຫຼະ ສະຫຼະຕັນຫາ ແລະ ອຸປາທານ ສະຫຼະຄວາມເຫັນແກ່ຕົວ ທຸ່ມອອກເບິດໂຕ. ສ່ຳໃດສ່ຳໜຶ່ງ ກໍຈໍແກ່ໆມາ ໂອ້ຍ ຢ່າມາອວດມາອ້າງເທາະ ວ່າເຈົ້າຂອງທຳບຸນຈັ່ງຊັ້ນ ທຳຈັ່ງຊັ້ນຈັ່ງຊີ້ ວ່າເຈົ້າຂອງເກັ່ງ ອວດກ້າສະຫຼາດນະ. ນັ້ນແຫຼະ ສະຫຼະຄວາມເຫັນແກ່ຕົວ ສະຫຼະມັນເບິດຕົນເບິດຕົວ ບໍ່ວ່າຂອງພາຍນອກ ພາຍນອກກໍຄື ນັ້ນແຫຼະ ເງິນທອງ ອາຫານ ຢາສະໂລກ ເຄື່ອງນຸ່ງຫົ່ມ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ ສະຫຼະກຳລັງແຮງກາຍ ກໍສະຫຼະອັນເບິດໂຕນັ້ນແຫຼະ ນັ້ນແຫຼະ ສະຫຼະຄວາມເຫັນແກ່ຕົວກໍເບິດຫັ້ນຕົວະ ບໍ່ມີຫຍັງເຂົ້າໄປຖືເອົາອີກນະ. ສ່ຳໃດສ່ຳໜຶ່ງ ຢ່າມາຄຸຍໂວ້ ຈະຊິຄຸຍເອົາຫຍັງ ເອົາຫຍັງຫັ້ນນະ ແລະ ດ່າຢູ່ຊຸມື້ແຫຼະ ໃຜກໍດີ ບໍ່ຄ່ອຍຍ້ອງດອກ ຍ້ອງພໍ່ໃຫຍ່ນາຍກັບພໍ່ໃຫຍ່ອີດ ພວກນີ້ ບໍ່ໄດ້ເຮັດເອົາໜ້າ ບໍ່ໄດ້ເຮັດເອົາເງິນ ບໍ່ໄດ້ເຮັດເອົາຊື່ສຽງ ມີຕັ້ງແຕ່ຢ້ານບໍ່ໄດ້ເຮັດນີ້ ມັນແປກປະຫຼາດບໍ່ລະ? ຈັ່ງຊັ້ນຕົວະ ເອົາລະ ພໍ.